ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܠܡܐ ܕܡܪܢ ܥܡ ܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ. ܐܚܘܢܘ̈ܬܝ، ܪܒܐ ܡܢܕܝܢ̈ܐ ܡܪܝܐ ܐܠܗܐ ܟܐ ܚܙܐ ܠܗܝ ܒܝܢ ܝܣܩܬ ܡܢܝܗܝ ܘܠܐ ܒܥܐ ܠܗܝ. ܘܚܕܟܡܐ ܡܢ ܕܐܢܐ ܡܢܕܝܢ̈ܐ ܦܝܫ ܠܗܘܢ ܡܘܕܟܪ̈ܐ ܥܠ ܦܘܡܐ ܕܫܠܝܡܘܢ ܣܟܘܠܬܢܐ ܝܢ سليمان الحكيم، ܚܟܝܡܐ، ܓܘ ܣܦܪܐ ܕܡܬܠ̈ܐ ܩܦܠܐܘܢ ܕ6 ܘܓܪܓܐ ܕ16، ܐܝܡܢ ܕܗܡܙܘܡܐ ܝܠܗ ܒܘܬ ܫܒܥܐ ܡܢܕܝܢ̈ܐ ܕܡܪܝܐ ܐܠܗܐ ܟܐ ܣܩܕ ܡܢܝܗܝ ܘܣܢܐ ܠܗܝ. ܘܒܐܡܪܐ ܝܠܗ، ܒܐܡܪܐ ܝܠܗ: ܐܢܐ ܐܫܬܐ ܟܐ ܣܢܐ ܡܪܝܐ ܘܫܒܥܐ ܛܡܐܘܬܐ ܠܓܢܗ ܝܢܐ. هذه الستة يبغضها الرب وسبعة هي مكرهة نفسه. ܒܗܡܙܡܚ ܠܟܠ ܚܕ ܚܕ ܡܢܝܗܝ ܘܡܢܗܪܚ ܒܕܝܗ ܓܘ ܕܐܗܐ ܬܦܩܬܢ ܐܚܘܢܘ̈ܬܝ. ܘܡܢܕܝ ܩܕܡܝܐ ܒܐܡܪܐ ܝܠܗ ܡܪܝܐ ܐܠܗܐ ܟܐ ܣܩܕ ܡܢܗ ܝܠܗ ܥܝܢ̈ܐ ܪ̈ܡܐ، عيون متعالية. ܘܐܝܓܗ ܕܗܡܙܘܡܐ ܝܘܚ ܒܣ ܕܐܗܐ ܢܘܩܙܐ ܐܚܘܢܘ̈ܬܝ، ܗܠܒܬ ܐܝܟ ܗܡܙܘܡܐ ܝܘܚ ܒܣ الكبرياء ܘܒܣ التكبر ܕܐܝܬ ܓܘ ܚܕܟܡܐ ܡܢ ܐܢܫ̈ܐ. وكبرياء وتكبر ܐܚܘܢܘ̈ܬܝ ܝܠܗ ܗܘ مشكلة ܒܘܫ ܓܘܪܬܐ، ܝܠܗ ܗܘ ܟܬܪܐ ܒܘܫ ܓܘܪܐ ܕܒܪܝܬܐ ܡܪܝ ܠܗ ܒܣܒܒܗ، ܝܥܢܝ عانت الخليقة بسببها ܐܚܘܢܘ̈ܬܝ. ܣܒܒ ܢܦܠܬܐ ܕܐܕܡ ܐܚܘܢܘ̈ܬܝ ܘܚܘܐ ܝܗܘܐ ܒܣܒܒ ܐܗܐ كبرياء، ܐܗܐ ܡܫܬܒܗܪܢܘܬܐ ܐܚܘܢܘ̈ܬܝ. ܐܗܐ ܡܫܬܒܗܪܢܘܬܐ ܩܡ ܡܢܦܠܐ ܠܗ ܠܚܕ ܕܪܓܐ ܪܒܐ ܟܘܦܐ ܐܚܘܢܘ̈ܬܝ. ܘܩܐ ܗܕܟܐ ܒܚܙܚ ܐܚܘܢܘ̈ܬܝ ܩܕ ܡܪܢ ܝܫܘܥ ܡܫܝܚܐ ܦܬܠܐ ܝܠܗ ܒܠܢ ܠܚܕ ܢܘܩܙܐ ܐܚܪܢܐ ܕܗܘ ܩܡ ܡܚܙܐ ܠܗ ܩܐܠܢ ܓܘ ܚܝܘܬܗ، ܘܟܕ ܝܠܗ ܡܟܝܟܘܬܐ، ܝܥܢܝ تواضع. ܩܡܘܕܝ ܐܚܘܢܘ̈ܬܝ؟ ܣܒܒ ܡܫܬܒܗܪܢܘܬܐ ܡܕܚܙܐ ܠܢ ܟܐ ܡܨܠܝܐ ܠܗ ܩܕܪܐ ܕܒܪܢܫܐ، ܐܝܢܐ ܡܟܝܟܘܬܐ، تواضع، ܟܐ ܡܪܡ ܠܗ ܩܕܪܐ ܕܒܪܢܫܐ. ܘܩܐ ܗܕܟ ܗܘ ܒܚܙܚ ܝܫܘܥ ܡܫܝܚܐ ܒܐܡܪܐ ܝܠܗ ܩܐܠܢ ܓܘ ܡܬܝ ܩܦܠܐܘܢ ܕ23 ܘܓܪܓܐ 12 ܒܐܡܪܐ ܝܠܗ: ܡܢ ܕܡܪܡ ܓܢܗ ܒܬ ܦܐܫ ܡܘܟܦܐ، ܘܡܢ ܕܡܟܦ ܓܢܗ ܒܬ ܦܐܫ ܡܘܪܡܐ. من يرفع نفسه يتضع، ومن يضع نفسه يرتفع. ܘܗܪ ܗܕܟ ܒܚܙܚ ܐܚܘܢܘ̈ܬܝ ܩܕ ܝܥܩܘܒ ܫܠܝܚܐ ܐܘܦ ܗܘ ܓܘ ܩܦܠܐܘܢ ܕ4 ܡܢ ܐܓܪܬܗ ܘܓܪܓܐ ܕ10 ܒܐܡܪܐ ܝܠܗ: ܡܟܦܘܢ ܓܢܘܟܘܢ ܩܡ ܡܪܝܐ ܘܗܘ ܒܬ ܡܪܡ ܠܘܟܘܢ. ܡܪܝܐ ܐܠܗܐ ܒܬ ܡܪܡ ܠܢ ܐܝܡܢ ܕܚܙܐ ܠܢ ܡܘܡܟܟܐ ܓܢܢ، ܡܘܟܦܐ ܓܢܢ ܐܚܘܢܘ̈ܬܝ، ܒܬ ܡܪܡ ܠܢ ܒܐܘܪܚܐ ܕܓܢܗ، ܒܥܕܢܐ ܕܗܘ ܚܙܐ ܠܗ ܠܚܡܬܐ ܩܬܢ ܐܚܘܢܘ̈ܬܝ. ܐܚܘܢܘ̈ܬܝ، problem ܕܚܕ ܐܢܫܐ ܡܫܬܒܗܪܢܐ، ܝܥܢܝ مشكلة المتكبر، ܕܟܐ ܓܫܩ ܒܥܝܢܐ ܪܡܐ ܠܐܢܫ̈ܐ ܐܚܪ̈ܢܐ، ܝܠܗ ܩܕ ܡܐܟ ܕܐܡܝܪܗ ܚܕ ܡܢ ܟܬܒ̈ܐ، ܒܐܡܪܐ ܝܠܗ، ܒܐܡܪܐ ܝܠܗ، ܐܢܫܐ ܡܫܬܒܗܪܢܐ ܒܥܐ ܗܘܐ ܟܠ ܒܟܠ، ܐܝܡܢ ܕܐܙܠ ܚܕ ܕܘܟܬܐ ܗܘܐ ܥܠܠ ܡܢ ܐܢܫ̈ܐ ܕܝܢܐ ܚܕܪ̈ܘܢܗ. ܒܐܡܪܐ ܝܠܗ ܐܝܓܗ ܕܐܙܠ ܚܕ ܡܫܬܘܬܐ ܩܐ ܛܘܦܣܐ ܠܚܕ ܥܡܕܐ، ܒܥܐ ܗܘܐ ܗܘ ܗܘ ܝܠܐ ܕܦܝܫܐ ܝܠܗ ܡܘܥܡܕܐ. ܩܡܘ؟ ܣܒܒ ܟܠܝܗܝ ܐܢܫ̈ܐ ܝܠܗ ܚܕܝܐ ܩܐ ܕܗܘ ܝܠܐ ܘܟܠܝܗܝ ܐܢܫ̈ܐ ܒܐܟܠܐ ܚܡ ܐܠܗ. ܐܝܡܢ ܕܐܙܠ ܚܕ ܚܠܘܠܐ، ܒܥܐ ܗܘ ܡܫܬܒܗܪܢܐ ܗܘܐ ܗܘ ܚܬܢܐ. ܩܡܘ؟ ܣܒܒ ܟܠܝܗܝ ܐܢܫ̈ܐ ܚܕܝܐ ܝܠܗ ܩܐ ܕܐܗܐ ܚܬܢܐ ܘܥܒܕܐ ܝܠܗ focus ܥܠܗ ܒܝܗ، ܘܗܘܝܐ ܝܠܗ، ܝܥܢܝ، ܦܨܝܚܐ ܥܡܗ. ܘܐܝܡܢ ܐܙܠ ܗܘ ܡܫܬܒܗܪܢܐ ܠܚܕ ܬܫܡܫܬܐ ܐܘܦܢ ܗܘܝܐ ܕܥܢܝܕܐ، ܒܥܐ ܗܘܐ ܗܘ ܗܘ ܥܢܝܕܐ ܕܦܝܫܐ ܝܠܗ ܡܝܬܐ ܠܕܐܗܐ ܕܪܓܐ. ܩܡܘܕܝ؟ ܣܒܒ ܟܠܝܗܝ ܐܢܫ̈ܐ ܝܢܐ متعاطفين ܡܢ ܕܗܘ ܕܡܝܬ ܠܗ، ܘܝܢܐ ܚܫܢ̈ܐ ܩܐܠܗ، ܒܟܝܐ ܩܐܠܗ، ܒܬܟܪܗ ܟܠܝܗܝ ܐܢܫ̈ܐ ܦܘܠܚܢܗ، ܐܘܦ ܝܠܗ ܒܚܘܠܐ ܗܘ ܡܫܬܒܗܪܢܐ ܒܕܐܗܐ ܐܢܫܐ ܐܘܦܢ ܕܝܠܗ ܡܝܬܐ ܐܚܘܢܘ̈ܬܝ. ܐܚܘܢܘ̈ܬܝ، ܢܘܩܙܐ ܕܬܪܝ ܕܟܐ ܣܢܐ ܠܗ ܡܪܝܐ، ܕܟܐ ܚܙܐ ܠܗ ܓܘܢ، ܘܝܠܗ ܠܫܢܐ ܕܓܠܐ، لسان كاذب. ܡܐܟ ܕܝܕܥܚ ܐܚܘܢܘ̈ܬܝ، ܩܕ ܡܪܝܐ ܐܠܗܐ ܩܡ ܒܪܐ ܠܗ ܠܫܢܢ ܩܬܢ، ܩܕ ܡܦܠܚܚ ܠܗ ܩܐ ܡܢܕܝ ܛܒܐ، ܩܕ ܚܩܪܚ ܠܗ ܡܪܝܐ ܒܝܗ. ܘܐܝܡܢ ܕܠܐ ܝܘܚ ܡܦܠܘܚܗ ܒܐܘܪܚܐ ܛܒܬܐ، ܝܥܢܝ ܐܝܡܢ ܕܝܘܚ ܡܦܠܘܚܗ ܒܕܘܓܠܐ، ܝܥܢܝ ܚܕܐ ܓܘܠܐ، ܝܘܚ ܡܪܚܘܩܗ ܠܫܢܢ ܡܢ ܫܘܠܗ ܕܓܪܓ ܦܠܚ ܠܗ، ܕܝܠܗ ܚܩܪܚ ܡܪܝܐ ܒܝܗ، ܡܦܠܚܚ ܠܗ ܩܐ ܡܢܕܝܢ̈ܐ ܛܒ̈ܐ. ܝܥܢܝ ܝܘܚ ܡܚܪܘܒܐ ܐܗܐ ܫܘܠܐ ܕܠܫܢܐ. ܘܗܠܒܬ ܐܝܡܢ ܕܗܡܙܘܡܐ ܝܘܚ ܒܣ ܕܘܓܠܐ، ܕܘܓܠܐ ܐܝܬ ܠܗ ܪܒܐ ܐܚܘܢܘ̈ܬܝ، ܪܒܐ ܪܒܐ ܦܬܘܬ̈ܐ، ܪܒܐ ܐܘܪ̈ܚܬܐ ܦܪ̈ܝܫܐ ܒܪܢܫܐ ܡܨܐ ܕܓܠ ܒܝܗ. ܚܕ ܡܢܝܗܝ ܩܐ ܛܘܦܣܐ ܐܝܟ ܕܒܐܡܪܐ ܝܘܚ ܦܠܓܐ ܕܫܪܪܐ، ܝܥܢܝ ܗܡܙܘܡܐ ܝܘܚ ܚܕܟܡܐ ܡܢܕܝܢ̈ܐ ܘܚܕܟܡܐ ܡܢܕܝܢ̈ܐ ܝܘܚ ܛܫܘܝܐ، ܝܥܢܝ ܝܘܚ ܕܓܘܠܐ، ܠܐ ܐܡܝܪܝ ܠܢ، ܐܡܝܪܢ ܐܚܟܝ ܦܠܓܐ. ܩܕ ܡܘܕܝ؟ ܩܕ ܐܝܬ ܠܢ ܢܝܫܐ ܚܪܒܐ ܕܡܛܚ ܐܠܗ، ܝܥܢܝ ܐܢܝ ܕܝܢܐ ܕܓܘܠܐ. ܡܢܕܝ ܐܚܪܢܐ ܐܚܘܢܘ̈ܬܝ، ܐܘܪܚܐ ܐܚܪܬܐ ܕܕܘܓܠܐ ܝܠܗ ܐܝܡܢ ܕܚܕ ܒܪܢܫܐ ܥܒܕ مبالغة ܒܡܢܕܝ، ܝܥܢܝ عكس ܕܗܝ ܩܕܡܝܬܐ. ܐܟܐ ܐܬܝܐ ܝܠܗ ܡܙܝܘܕܐ ܒܘܫ ܡܢ ܕܗܘ ܡܢܕܝ ܕܝܠܗ ܫܪܪܐ، ܝܥܢܝ ܐܡܪܐ ܝܠܗ ܡܢܕܝܢ̈ܐ ܐܚܪ̈ܢܐ ܕܠܐ ܝܠܗܝ ܕܘܙ ܒܪܫ ܕܐܢܝ ܡܢܕܝܢ̈ܐ ܕܝܠܗܝ ܕܘܙ ܕܐܡܪ ܗܘܐ ܠܗ. ܘܐܟܐ ܝܠܗ ܐܘܦ ܐܗܐ ܕܘܓܠܐ ܐܚܘܢܘ̈ܬܝ. ܘܦܨܠܐ ܦܪ̈ܝܫܐ ܦܪ̈ܝܫܐ ܐܚܪ̈ܢܐ ܕܝܠܗ ܕܐܡܪܚ ܠܗ ܕܘܓܠܐ ܚܘܪܐ ܘܕܘܓܠܐ ܙܥܘܪܐ، ܟܠ ܐܢܝ ܐܚܘܢܘ̈ܬܝ ܝܠܗܝ ܕܘܓܠܐ، ܘܠܐ ܝܢܐ ܕܘܙ ܩܕ ܚܕ ܒܪܢܫܐ ܡܗܘܡܢܐ ܥܒܕ ܠܗ. ܗܠ ܐܝܬ ܠܗ ܒܪܢܫܐ ܐܚܘܢܘ̈ܬܝ ܗܩܘܬܐ ܩܕ ܕܓܠ، ܩܐ ܟܠ ܣܒܒ ܕܗܘܐ، ܡܘܕܝ ܗܘܐ. ܣܒܒ ܫܡܥܚ ܗܡܫܐ ܚܕܟܡܐ ܐܚܘܢܘ̈ܬܝ ܒܬ ܐܡܪܝ ܩܐ ܛܘܦܣܐ، ܗܘܐ ܠܝ مجبور ܕܘܓܠ ܠܝ. ܚܕܟܡܐ ܒܬ ܐܡܪܝ، ܗܕܐ ܐܗܐ ܚܕ ܡܢܕܝ ܙܥܘܪܐ ܝܠܗ، ܝܥܢܝ ܠܐ ܝܠܗ ܚܕ ܡܢܕܝ ܐܢܫܐ ܕܓܠ ܒܝܓܗ، ܒܬ ܥܒܕ ܩܐ ܒܘܬ ܚܛܪ ܥܒܕ ܐܚܟܝ ܚܕ ܫܘܠܐ ܕܝܠܗ ܓܘ ܒܠܗ. ܐܚܘܢܘ̈ܬܝ، ܕܘܓܠܐ ܝܠܗ ܕܘܓܠܐ، ܗܘܐ ܙܥܘܪܐ ܗܘܐ ܓܘܪܐ، ܚܛܝܬܐ ܝܠܗ ܚܛܝܬܐ. ܗܘܝܐ ܙܥܘܪܬܐ ܗܘܝܐ ܓܘܪܬܐ. ܠܐ ܗܘܝܐ ܕܥܒܕܚ ܠܗ. ܩܡܘܕܝ ܐܚܘܢܘ̈ܬܝ؟ ܣܒܒ ܐܗܐ ܝܠܗ ܦܘܩܕܢܐ ܡܢ ܡܪܝܐ، ܒܐܡܪܐ ܩܐܠܢ ܓܘ ܥܬܝܩܬܐ، ܝܥܢܝ سفر الخروج، ܡܦܩܢܐ، Exodus، ܒܐܡܪܐ ܝܠܗ ܓܘ ܩܦܠܐܘܢ ܕ20 ܒܐܡܪܐ ܝܠܗ ܠܐ ܕܓܠܬ. ܠܐ ܕܓܠܬ. ܩܡܘܕܝ ܐܚܘܢܘ̈ܬܝ ܠܐ ܕܓܠܚ؟ ܣܒܒ ܕܘܓܠܐ ܝܠܗ ܚܕ ܫܘܡܗܐ، ܚܕ صفة ܡܢ ܫܘܡܗ̈ܐ ܕܣܛܢܐ، ܕܝܠܗ ܡܕܡܘ ܒܐܡܪܐ ܟܬܒܐ ܩܕܝܫܐ ܒܘܬ ܣܛܢܐ، ܒܐܡܪܐ ܝܠܗ، ܝܠܗ ܕܓܠܐ ܘܒܒܐ ܕܕܓܠܐ. ܒܘܬ ܗܕܟܐ ܒܐܡܪܐ ܝܠܗ ܡܪܝܐ ܠܐ ܕܓܠܬ، ܩܕ ܠܐ ܫܪܟܚ ܠܗ ܐܢܝ ܫܘܡܗ̈ܐ ܕܝܗ. ܘܩܐ ܚܕ ܣܒܒ ܐܚܪܢܐ ܐܚܘܢܘ̈ܬܝ، ܣܒܒ ܕܓܠ ܐܚܘܢܘ̈ܬܝ، fate ܕܝܗ، ܝܢ مستقبل، future ܕܝܗ، ܝܠܗ ܡܐܟ مستقبل ܝܢ future ܕܣܛܢܐ ܐܚܘܢܘ̈ܬܝ. ܕܐܡܪܢ ܗܘ ܝܠܗ ܕܓܠܐ ܘܒܒܐ ܕܕܓܠܐ. ܐܝܟܐ ܒܬ ܗܘܐ؟ ܓܘ مستقبل ܝܢ ܕܥܬܝܕ ܕܣܛܢܐ. ܐܝܟܐ ܝܠܗ ܐܚܘܢܘ̈ܬܝ؟ ܝܠܗ ܒܐܡܪܐ ܩܐܠܢ ܟܬܒܐ ܩܕܝܫܐ ܓܘ ܣܦܪܐ ܕܚܙܘܐ ܩܦܠܐܘܢ ܕ21 ܘܓܪܓܐ ܕ8 ܒܐܡܪܐ ܝܠܗ ܓܘ ܝܡܐ ܕܦܝܬܐ ܝܠܗ ܝܢ ܒܠܗܝܐ ܒܝܗ ܢܘܪܐ ܘܟܒܪܝܬ ܐܚܘܢܘ̈ܬܝ. ܕܬܡܐ ܝܠܗ ܕܓܠܐ ܘܬܡܐ ܝܠܗ ܩܛܘܠܐ ܘܬܡܐ ܝܠܗ ܙܢܝܐ ܘܟܠ ܐܢܝ ܕܦܠܝܚܐ ܝܢܐ ܚܛܝܬ̈ܐ ܒܦܨܠܐ ܦܨܠܐ. ܘܩܐ ܗܕܟܐ ܒܚܙܚ ܐܚܘܢܘ̈ܬܝ، ܩܕ ܡܪܝܐ ܐܠܗܐ ܐܚܘܢܘ̈ܬܝ ܥܒܕ ܠܢ ܗܫܝܪ ܝܐ ܐܚܘܢܘ̈ܬܝ ܡܢ ܕܐܗܐ ܡܢܕܝ، ܣܒܒ ܦܠܛܗ ܠܐ ܝܠܗ ܒܣܝܡܐ ܒܚܪܬܐ. ܩܐ ܗܕܟܐ ܒܚܙܚ ܐܚܘܢܘ̈ܬܝ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܟܘܠܣܝ̈ܐ، ܩܦܠܐܘܢ ܕ3 ܘܓܪܓܐ ܕ9 ܒܐܡܪܐ ܝܠܗ: ܠܐ ܕܓܠܝܬܘܢ ܚܕ ܒܗܘ ܐܚܪܢܐ، ܟܕ ܫܘܠܚ ܠܘܟܘܢ ܠܒܪܢܫܐ ܥܬܝܩܐ ܥܡ ܟܠܝܗܝ ܦܘܠܚܢ̈ܗ، ܘܠܒܫ ܠܘܟܘܢ ܚܕܬܐ ܕܒܗܘܝܐ ܝܠܗ ܚܘܕܬܐ ܒܝܕܥܬܐ ܒܕܡܘܬܐ ܕܒܪܝܢܐ ܐܠܗ. ܝܥܢܝ ܒܐܡܪܐ: لا تكذبوا بعضكم على بعض، إذ خلعتم الإنسان العتيق مع أعماله ولبستم الجديد الذي يتجدد للمعرفة حسب صورة خالقه. ܐܗܐ ܝܗܘܐ ܐܚܘܢܘ̈ܬܝ ܒܘܬ ܕܘܓܠܐ ܐܝܟ ܕܐܡܝܪܝ، ܘܡܪܝܐ ܐܠܗܐ ܠܐ ܒܥܐ ܚܙܐ ܠܗ ܐܗܐ ܡܢܕܝ ܒܝܢ. ܢܘܩܙܐ ܕܬܠܬܐ ܐܚܘܢܘ̈ܬܝ، ܕܡܪܝܐ ܐܠܗܐ ܣܩܕ ܡܢܗ، ܟܐ ܚܙܐ ܠܗ ܒܝܢ ܝܠܗ ܐܝܕܬ̈ܐ ܫܦܟܢ̈ܐ ܕܕܡܐ ܙܟܝܐ، ܝܥܢܝ أيدٍ سافكة دما بريئا. ܐܚܘܢܘ̈ܬܝ، ܡܪܝܐ ܐܠܗܐ ܝܠܗ ܦܩܝܕܐ ܩܐܠܢ ܓܘ ܣܦܪܐ ܕܡܦܩܢܐ، ܩܦܠܐܘܢ ܕ20 ܘܓܪܓܐ ܕ13، ܒܐܡܪܐ ܝܠܗ ܫܪܝܪܐܝܬ ܒܨܦܝܘܬܐ ܒܐܡܪܐ ܝܠܗ: ܠܐ ܩܛܠܬ. ܩܡܘܕܝ ܠܐ ܩܛܠܚ؟ ܣܒܒ ܟܠ ܚܝܘܬܐ ܕܒܪܢܫܐ ܐܚܘܢܘ̈ܬܝ، ܝܥܢܝ حياة بشرية، ܐܝܬ ܠܗ ܚܕ ܛܝܡܐ ܪܒܐ ܓܘܪܐ ܟܣ ܡܪܝܐ ܘܠܐ ܡܬܘܚܡܐ، ܝܥܢܝ ܠܝܬ ܠܗ حدود ܗܘ ܛܝܡܐ ܐܚܘܢܘ̈ܬܝ. ܩܡ؟ ܣܒܒ ܚܙܚ ܩܕ ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܗܘ ܕܒܝܚܐ ܠܗ ܓܢܗ ܚܕܐ ܕܒܚܬܐ ܕܠܝܬ ܗܘܐ ܠܗ ܬܘܚܡܐ، ܠܐ ܝܗܘܐ ܡܬܘܚܡܬܐ ܠܓܓܘܠܬܐ، ܥܠ ܩܝܣܐ ܕܙܩܝܦܐ، ܩܐ ܒܘܬ ܚܛܪ ܕܝܢ ܐܚܢܢ ܒܪܢܫܐ ܩܕ ܦܪܩ ܠܢ ܐܚܘܢܘ̈ܬܝ. ܘܩܐ ܗܕܟ ܡܪܝܐ ܐܠܗܐ ܐܚܘܢܘ̈ܬܝ، ܡܢ ܣܒܒ ܠܐ ܒܥܐ ܙܠܡܚ ܐܚܘܢܘ̈ܬܢ، ܡܢ ܣܒܒ ܠܐ ܒܥܐ ܚܙܐ ܐܗܐ ܩܛܠܐ ܩܕ ܥܒܕܚ ܠܗ ܕܪܩܘܒܠ ܐܚܘܢܘ̈ܬܢ. ܒܥܕܢܗ ܓܘ ܥܬܝܩܬܐ ܒܝܗܒܐ ܝܠܗ ܚܕ ܩܢܘܢ، ܝܢ ܚܕ عقوبة ܩܐ ܕܗܘ ܕܩܛܠ ܓܘ سفر التكوين، ܝܥܢܝ ܓܘ ܣܦܪܐ ܕܒܪܝܬܐ، ܩܦܠܐܘܢ ܕ9 ܘܓܪܓܐ ܕ6. ܒܐܡܪܐ ܝܠܗ ܫܦܟܢܐ ܕܕܡܐ ܙܟܝܐ، ܫܦܟܢܐ ܕܕܡܐ ܕܒܪܢܫܐ، ܒܝܕ ܒܪܢܫܐ ܒܬ ܦܐܫ ܫܦܝܟܐ ܕܡܗ. ܩܡܘܕܝ؟ ܣܒܒ ܒܐܡܪܐ ܝܠܗ ܡܪܝܐ ܐܠܗܐ ܒܪܐ ܠܗ ܠܒܪܢܫܐ ܒܫܟܠܗ ܘܕܡܝܬܗ. ܘܥܒܝܕܐ ܠܗ ܐܗܐ عقوبة الإعدام، ܡܨܚ ܐܡܪܚ ܠܗ capital punishment، ܥܒܝܕܐ ܠܗ ܩܕ ܥܒܕ ܗܘܐ ردع ܩܐ ܒܪܢܫܐ، ܩܕ ܡܙܕܥ ܗܘܐ ܩܐ ܒܪܢܫܐ، ܩܕ ܠܐ ܫܩܠ ܗܘܐ ܐܗܐ ܦܣܘܥܬܐ، ܐܗܐ ܦܣܘܥܬܐ ܕܩܛܠܬܐ ܕܐܚܘܢܗ ܒܪܢܫܐ. ܘܐܝܓܗ ܕܗܡܙܘܡܐ ܝܘܚ ܐܚܘܢܘ̈ܬܝ ܒܣ ܩܛܠܐ، ܝܢ ܐܟܐ ܐܝܬܢ ܦܨܠܐ ܦܨܠܐ ܕܩܛܠܐ، ܠܐ ܝܠܗ ܐܚܟܝ ܐܝܓܗ ܕܐܬܢ ܡܚܢ ܚܕ ܣܟܝܢܬܐ ܓܘ ܚܕ ܒܪܢܫܐ. ܐܚܘܢܘ̈ܬܝ، ܪܒܐ ܡܢܢ ܐܚܢܢ ܟܐ ܩܛܠܚ ܚܕ ܗܘ ܐܚܪܢܐ ܚܕ ܚܕ ܓܗ̈ܐ ܒܬܚܡܢܬܢ، ܟܐ ܩܛܠܚ ܒܗܡܙܡܢܢ، ܕܐܟܝ؟ ܣܒܒ ܬܚܡܢܬܐ ܣܪܝܬܐ ܟܐ ܩܛܠܐ، ܗܡܙܡܢ ܠܐ ܒܣܡܬܐ، ܠܐ ܠܚܡܬܐ، ܐܘܦ ܐܝ ܟܐ ܩܛܠܐ. ܚܕ تصرف، ܚܕ ܦܘܠܚܢܐ ܥܒܕܢܗ ܒܐܘܪܚܐ ܠܐ ܕܘܙ، ܐܘܦ ܐܝ ܟܐ ܩܛܠ. ܟܠܝܗܝ ܐܢܐ ܡܢܕܝܢ̈ܐ ܐܚܘܢܘ̈ܬܝ، ܕܐܟܝ ܕܐܡܪܝ ܝܠܗ ܡܐܟ ܩܛܠܐ، ܐܝܓܗ ܕܥܒܕܚ ܠܗܘܢ ܘܦܠܚܚ ܠܗܘܢ ܓܘ ܚܝܘܬܢ ܕܪܩܘܒܠ ܐܢܫ̈ܐ ܐܚܪ̈ܢܐ. ܩܐ ܗܕܟ ܚܙܚ ܐܚܘܢܘ̈ܬܝ ܩܕ ܡܪܢ ܝܫܘܥ ܡܫܝܚܐ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ5، ܚܙܚ ܡܘܕܝ ܝܠܗ ܒܐܡܪܐ ܒܘܬ ܩܛܠܐ. ܒܐܡܪܐ ܝܠܗ، ܫܡܥ ܠܘܟܘܢ ܕܦܝܫܠܗ ܐܡܝܪܐ ܠܩܕܡܝ̈ܐ ܠܐ ܩܛܠܬ، ܘܟܠ ܕܩܛܠ ܓܘܢܗܟܪ ܝܠܗ ܠܕܝܘܢ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܟܠ ܡܢ ܕܟܪܒ ܥܠ ܐܚܘܢܗ ܕܠܐ ܗܓܬ ܓܘܢܗܟܪ ܝܠܗ ܠܕܝܘܢ. ܘܟܠ ܕܐܡܪ ܠܐܚܘܢܗ ܪܩܐ ܓܘܢܗܟܪ ܝܠܗ ܠܟܢܫܐ ܕܪܝ. ܟܠ ܕܐܡܪ ܐܗܡܩ ܓܘܢܗܟܪ ܝܠܗ ܠܓܗܢܐ ܕܢܘܪܐ. ܐܚܘܢܘ̈ܬܝ، ܩܪܢܗ ܒܘܬ عربي، ܒܠܫܢܐ عربي ܩܕ ܒܬ ܦܝܫܐ، ܝܥܢܝ ܗܣܢܝ. ܒܐܡܪܐ ܝܠܗ: قد سمعتم أنه قيل للقدماء: لا تقتل، ومن قتل يكون مستوجبا للحكم. وأما أنا أقول لكم إن كل من يغضب على أخيه باطلا يكون مستوجب الحكم. ܚܙܝܡܘܢ، ܝܥܢܝ ܠܐ ܝܠܗ ܒܣ ܗܘ ܕܩܛܠ ܝܠܗ مستوجب الحكم، ܝܥܢܝ ܓܘܢܗܟܪ. ܐܝܢܐ ܐܘܦ ܕܐܡܪ ܩܐ ܐܚܘܢܗ، ܕܟܪܒ ܥܠ ܐܚܘܢܗ، ܐܘܦ ܗܘ ܝܠܗ ܡܐܟ ܕܗܘ ܕܩܛܠ ܠܗ، مستوجب الحكم، ܝܥܢܝ ܝܠܗ ܓܘܢܗܟܪ ܠܕܝܘܢ. ومن قال لأخيه رقا يكون مستوجب المجمع، ومن قال يا أحمق يكون مستوجب نار جهنم. ܚܙܝܡܘܢ ܐܚܘܢܘ̈ܬܝ، ܝܥܢܝ ܠܐ ܝܠܗ ܒܣ ܩܛܠܐ، ܝܥܢܝ ܐܘܦܢ ܚܕ ܐܢܫܐ ܟܪܒܐ، ܝܥܢܝ ܒܥܐ ܐܡܪ ܩܕ ܩܛܠܐ ܝܠܗ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܐܢܐ ܐܝܓܗ ܕܟܪܒܐ ܝܘܢ ܒܚܕ ܐܘܪܚܐ ܪܒܐ ܚܪܒܐ ܠܐܚܘܢܝ، ܗܪ ܡܐܟ ܩܛܠܐ ܝܠܗ. ܐܘܦ ܐܝ ܝܠܗ ܬܢܒܘ ܡܐܟ ܬܢܒܬ ܕܐܝܓܗ ܕܩܛܠ ܠܝ ܐܚܘܢܝ. ܒܘܬ ܗܕܟܐ ܐܚܘܢܘ̈ܬܝ، ܡܪܢ ܐܟܐ ܒܥܒܕܐ ܝܠܢ ܗܫܝܪ ܩܕ ܩܛܠܐ ܐܝܬ ܠܗ ܪܒܐ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܐܚܘܢܘ̈ܬܝ. ܐܚܘܢܘ̈ܬܝ، ܢܘܩܙܐ ܕܐܪܒܥܐ ܕܡܪܝܐ ܐܠܗܐ ܟܐ ܣܩܕ ܕܚܙܐ ܠܗ ܓܘܢ ܐܚܘܢܘ̈ܬܝ ܝܠܗ، ܐܝܡܢ ܕܚܙܐ ܓܘܢ ܩܕ ܒܐܡܪܐ ܝܠܗ، ܠܒܐ ܒܚܫܠܐ ܝܠܗ ܠܬܚܡܢܝܬ̈ܐ، ܝܢ ܠܚܘܫܒ̈ܐ ܕܒܝܫܬܐ. ܒܐܡܪܐ ܝܠܗ ܠܒܐ ܚܫܠܢܐ ܕܚܘܫܒ̈ܐ ܕܥܘܠܐ، ܝܥܢܝ قلب ينشئ أفكارا سيئة. ܐܗܐ ܡܢܕܝ ܣܩܕ ܡܢܗ ܐܚܘܢܘ̈ܬܝ ܡܪܝܐ ܐܝܡܢ ܕܚܙܐ ܠܗ ܓܘܢ. ܐܚܘܢܘ̈ܬܝ، ܩܡܘܕܝ ܚܕܟܡܐ ܡܢ ܠܒܢ̈ܐ، ܝܥܢܝ ܠܒܐ ܕܒܪܢܫܐ، ܚܕܟܡܐ ܡܢ ܠܒܒ̈ܐ ܕܒܪܢܫܐ ܟܐ ܦܠܚܝ ܒܝܫܬܐ ܘܟܐ ܬܚܡܢܝ ܒܝܫܬܐ، ܘܚܘܫܒ̈ܐ ܕܒܝܫܬܐ ܟܐ ܗܘܝ ܗܡܫܐ ܓܘ ܠܒܗ؟ ܐܚܘܢܘ̈ܬܝ، ܣܒܒ ܐܗܐ ܠܒܐ ܠܐ ܝܠܗ ܡܪܝܐ ܐܠܗܐ ܡܠܝܟܐ ܥܠܗ. ܣܒܒ ܐܗܐ ܠܒܐ ܠܝܬ ܢܘܗܪܐ ܕܡܪܢ ܝܫܘܥ ܡܫܝܚܐ ܒܝܗ، ܘܦܬܝܠܐ ܝܠܗ ܠܓܒܐ ܕܒܝܫܬܐ ܡܢ ܓܒܐ ܕܦܬܐ ܠܟܣ ܡܪܝܐ ܐܠܗܐ ܐܚܘܢܘ̈ܬܝ. ܩܐ ܗܕܟܐ ܐܗܐ ܠܒܐ أكيد، بالتأكيد، ܝܥܢܝ، ܒܬ ܗܘܐ ܪܒܐ ܗܣܢܝ ܩܕ ܣܛܢܐ ܡܦܠܚ ܠܗ ܩܐ ܐܘܪ̈ܚܬܐ ܕܒܝܫܐ ܐܚܘܢܘ̈ܬܝ. ܩܐ ܗܕܟܐ ܒܚܙܚ ܐܚܘܢܘ̈ܬܝ، ܒܐܡܪܐ ܝܠܗ ܡܪܢ ܥܠ ܦܘܡܐ ܕܝܘܚܢܢ، ܒܐܡܪܐ ܝܠܗ، ܐܚܬܘܢ ܝܬܘܢ ܡܢ ܒܝܫܐ، ܐܚܬܘܢ ܝܬܘܢ ܡܢ ܒܝܫܐ ܘܫܗܘܬܝܬ̈ܐ ܕܒܒܘܟܘܢ ܒܥܝܬܘܢ ܕܦܠܚܝܬܘܢ. ܡܘܕܝ ܝܠܗ ܫܗܘܬܝܬ̈ܐ ܕܒܒܘܟܘܢ؟ ܝܥܢܝ ܫܗܘܬܝܬ̈ܐ ܕܣܛܢܐ، ܗܠܒܬ ܝܠܗ ܟܠܗ ܚܪܒܝܘܬܐ. ܟܠܗ ܦܨܠܐ ܦܨܠܐ ܕܚܛܝܬܐ ܕܡܪܝܐ ܐܠܗܐ ܟܐ ܣܩܕ ܡܢܗ. ܘܒܚܙܚ ܡܘܕܝ ܝܠܗ ܒܐܡܪܐ ܡܪܢ ܝܫܘܥ ܡܫܝܚܐ ܓܘ ܐܘܢܓܠܝܘܢ ܕܡܪܩܘܣ ܘܩܦܠܐܘܢ ܕ7، ܒܘܬ ܠܒܐ ܕܟܐ ܚܫܒ ܠܒܝܫܬ̈ܐ ܘܚܛܝܬ̈ܐ ܘܡܢܕܝܢ̈ܐ ܚܪܒܐ ܟܠܗ. ܒܐܡܪܐ ܝܠܗ، ܣܒܒ ܡܢ ܠܓܘܝܐ، ܡܢ ܠܒܐ ܕܒܢܝ̈ܢܫܐ ܟܐ ܦܠܛܝ ܚܘܫܒ̈ܐ ܒܝܫ̈ܐ، ܙܢܝܘܬܐ، ܓܢܒܘܬܐ، ܩܛܠܐ، ܛܡܥܟܪܘܬܐ، ܒܝܫܘܝܬ̈ܐ، ܥܠܕܝܬܐ، ܠܝܬܘܬܐ، ܥܝܢܐ ܒܝܫܬܐ، ܓܘܕܦܐ، ܫܘܗܪܢܘܬܐ، ܐܗܡܩܘܬܐ. ܐܢܐ ܒܝܫܬ̈ܐ ܟܠܝܗܝ ܡܢ ܠܓܘܝܐ ܟܐ ܦܠܛܝ ܘܟܐ ܡܛܡܐܝ ܠܒܪܢܫܐ، ܝܥܢܝ ܟܐ ܫܚܬܢܝ ܠܒܪܢܫܐ. ܒܘܬ ܗܕܟܐ ܐܚܘܢܘ̈ܬܝ، ܠܒܐ ܕܠܐ ܗܘܐ ܡܠܝܟܐ ܥܠܗ ܡܪܢ ܝܫܘܥ ܡܫܝܚܐ، ܟܠܝܗܝ ܐܢܐ ܕܗܡܙܡܝܬ̈ܐ ܕܐܡܝܪܝ ܠܢ ܒܬ ܚܙܚ ܠܗ ܓܘܗ. ܐܚܘܢܘ̈ܬܝ، ܐܝܬܢ ܪܒܐ ܐܢܫ̈ܐ ܒܚܙܬ ܡܢ ܣܒܒ ܠܒܝܗܝ ܐܡܪܚ ܠܗ ܠܒܐ ܚܪܒܐ. ܠܒܐ ܚܪܒܐ ܡܘܕܝ ܝܠܗ؟ ܒܚܙܬ ܒܫܪܐ ܗܘ ܬܚܡܘܢܐ ܘܨܠܡܘܢܐ ܚܕܟܡܐ ܡܢܕܝܢ̈ܐ ܩܐ ܛܘܦܣܐ، ܐܚܟܝ ܐܢ ܚܕ ܐܢܫܐ ܚܕ ܡܢܕܝ ܥܒܕ ܠܗ، ܒܠܟܐ ܗܘ ܐܢܫܐ ܠܐ ܝܠܗ ܡܥܢܝܐ ܩܕ ܡܣܩܕ ܝܢ ܚܕ ܡܢܕܝ. ܒܚܙܬ ܗܘ ܐܢܫܐ ܕܝܠܗ ܠܒܗ ܚܪܒܐ ܒܩܐܡ، ܝܥܢܝ ܦܫܩ ܠܗ، ܝܢ ܕܥܒܕ ܠܗ تفسير ܒܪܒܐ ܡܢܕܝܢ̈ܐ ܚܪܒܐ، ܒܪܒܐ ܡܢܕܝܢ̈ܐ ܒܛܝܠܐ. ܐܘ ܬܐܡܪ ܐܘܐ ܗܕܟܐ ܚܙܝ ܡܘ ܥܒܕ ܠܗ، ܐܘܐ ܗܕܟܐ، ܝܥܢܝ ܡܥܒܪ ܠܗ ܓܘ ܚܕܟܡܐ ܩܨܬ̈ܐ ܕܠܐ ܝܠܗ ܕܘܙ ܣܒܒ ܡܘ؟ ܠܒܗ ܚܪܒܐ ܝܠܗ. ܘܟܕ ܟܬܒܐ ܩܕܝܫܐ، ܝܥܢܝ ܒܪܒܐ ܕܘܟܢ̈ܐ ܛܠܒܐ ܝܠܗ ܡܢܢ ܩܕ ܠܐ ܗܘܐ ܠܢ ܢܝܬ ܕܠܐ ܛܒܬܐ ܠܕܪܩܘܒܠ ܕܝܢ. ܠܐ ܟܠ ܚܕ ܡܢܕܝ ܕܥܒܕ ܠܗ ܚܕ ܒܪܢܫܐ ܚܫܒܚ ܝܠܗ ܚܪܒܐ، ܝܠܗ ܕܪܩܘܒܠ ܕܝܢ ܗܘ ܐܢܫܐ ܥܒܕܗ. ܓܪܓ ܗܘܚ، ܝܥܢܝ، ܣܒܒ ܚܘܒܐ، ܝܥܢܝ المحبة، ܒܐܡܪܐ ܝܠܗ ܓܘ ܩܘܪ̈ܢܬܝܐ ܩܦܠܐܘܢ 13، ܓܘ ܩܘܪ̈ܢܬܝܐ ܩܕܡܝܬܐ، ܒܐܡܪܐ ܝܠܗ لا تظنوا السوء. ܝܥܢܝ ܚܘܒܐ ܠܐ ܚܫܒ ܒܝܫܬܐ. ܓܪܓ ܠܐ ܚܫܒܚ ܒܝܫܬܐ ܐܚܘܢܘ̈ܬܝ ܗܡܫܐ ܠܐܢܫ̈ܐ ܐܚܘܢܘ̈ܬܢ. ܡܢܕܝ ܐܚܪܢܐ ܐܚܘܢܘ̈ܬܝ ܕܡܪܝܐ ܐܠܗܐ ܕܚܡܫܐ ܕܟܐ ܣܩܕ ܡܢܗ ܝܠܗ ܐܚܘܢܘ̈ܬܝ، ܘܠܐ ܒܥܐ ܚܙܐ ܠܗ ܓܘܢ ܝܠܗ، ܒܐܡܪܐ ܝܠܗ ܐܩܠܬ̈ܐ ܕܟܐ ܪܚܛܝ ܠܒܝܫܬܐ. ܐܩܠܬ̈ܐ ܕܟܐ ܪܚܛܝ ܠܒܝܫܬܐ ܡܘܕܝ ܝܠܗ ܐܚܘܢܘ̈ܬܝ؟ ܝܥܢܝ ܐܟܐ ܡܘ ܒܥܐ ܐܡܪ ܡܪܝܐ ܐܠܗܐ؟ ܝܥܢܝ ܗܡܙܘܡܐ ܝܠܗ ܒܣ أرجل سريعة الجريان إلى السوء. ܐܟܐ ܐܝܓܗ ܕܗܡܙܘܡܐ ܝܠܗ ܒܣ ܐܩܠܬ̈ܐ، ܝܥܢܝ ܪܚܛܢ̈ܐ ܒܬܪ ܒܝܫܬܐ، ܝܥܢܝ ܗܡܙܘܡܐ ܝܠܗ ܒܣ ܒܪܢܫܐ ܟܡܐ ܡܠܝܙܬܐ ܚܕ ܚܕ ܓܗܐ ܟܐ ܓܪܒ ܐܙܠ ܪܚܛ ܒܬܪ ܚܛܝܬܐ ܩܕ ܦܠܚ ܠܗ. ܐܗܐ ܝܥܢܝ أرجل متسارعة، ܐܩܠܬ̈ܐ ܡܠܝܙܢ̈ܐ. ܐܝܬܢ ܐܢܫ̈ܐ ܗܕܟܐ ܝܢܐ ܐܚܘܢܘ̈ܬܝ، ܪܒܐ ܡܠܝܙܝ. ܐܝܬܢ ܐܢܫ̈ܐ ܪܒܐ ܟܐ ܪܚܩܝ ܡܢ ܚܛܝܬܐ، ܟܐ ܡܠܝܙܝ ܪܚܩܝ ܡܢ ܚܛܝܬܐ، ܡܐܟ ܝܘܣܦ ܕܥܒܕ ܠܗ، ܡܘܠܝܙ ܠܗ، ܪܚܩ ܠܗ. ܐܝܬܢ ܐܢܫ̈ܐ ܒܗܦܟܬ ܟܐ ܡܠܝܙܝ ܩܕ ܩܪܒܢܝ، ܩܕ ܦܠܚܝ ܚܛܝܬܐ ܐܚܘܢܘ̈ܬܝ. ܘܩܐ ܗܕܟܐ، ܐܝܓܗ ܕܠܒܐ ܕܒܪܢܫܐ ܚܪܒܐ ܝܠܗ ܐܝܟ ܕܗܘܡܙܡ ܠܢ ܓܘ ܢܘܩܙܐ ܕܩܕܡ ܕܐܗܐ، ܡܘܕܝ ܝܠܗ، ܡܘܕܝ ܗܘܐ؟ ܟܐ ܓܪܫ ܠܗ ܟܠܗ ܦܓܪܐ ܕܒܪܢܫܐ، ܟܠܗ ܗܕܡܗ ܩܕ ܦܠܚܝ، ܫܪܝ ܠܦܠܚܐ ܒܝܫܬܐ. ܘܒܚܙܚ ܐܚܘܢܘ̈ܬܝ، ܓܘ ܐܫܥܝܐ ܢܒܝܐ ܗܡܙܘܡܐ ܝܠܗ ܩܐܠܢ ܚܕܟܡܐ ܡܢ ܕܐܢܝ ܡܢܕܝܢ̈ܐ ܕܐܡܝܪܝ ܠܝ، ܒܐܡܪܐ ܝܠܗ ܓܘ ܩܦܠܐܘܢ 59 ܘܓܪܓܐ ܕ7 ܒܐܡܪܐ ܝܠܗ، ܒܣ ܡܢܝ ܝܠܗ ܗܡܙܘܡܐ ܐܟܐ؟ ܒܣ ܕܐܢܝ ܕܟܐ ܦܠܚܝ ܒܝܫܬ̈ܐ، ܝܥܢܝ ܒܝܫܬܐ. ܒܐܡܪܐ ܝܠܗ ܐܩܠܬܝܗܝ ܠܒܝܫܬܐ ܟܐ ܪܚܛܝ، ܘܟܐ ܡܠܝܙ ܠܫܦܘܚܐ ܕܡܐ ܙܟܝܐ. ܚܘܫܒܝܗܝ ܚܘܫܒ̈ܐ ܕܥܘܠܐ ܝܢܐ، ܛܠܩܐ ܘܬܒܪܐ ܒܓܕܘܬܝܗܝ. ܐܘܪܚܐ ܕܫܠܡܐ ܠܐ ܝܕܥ ܠܗܘܢ، ܘܠܝܬ ܕܝܘܢ ܒܐܘܪ̈ܚܬܝܗܝ. ܓܕܘܬܝܗܝ ܡܘܦܫܠ ܠܗܘܢ ܐܠܝܗܝ، ܟܠ ܕܚܕܪ ܒܝܗ ܠܐ ܝܕܥ ܫܠܡܐ. ܒܘܬ ܗܕܟܐ ܐܚܘܢܘ̈ܬܝ، ܟܪܝܘܬܐ ܐܡܪܢ ܒܥܪܒܝ ܒܐܡܪܐ أرجلهم إلى الشر تجري. ܝܥܢܝ ܐܩܠܬܝܗܝ ܠܒܝܫܬܐ ܒܐܙܠܐ ܝܠܗ. ܘܐܘܪܚܐ ܕܫܠܡܐ، طريق السلام لم يعرفوه. ܐܗܐ ܐܚܘܢܘ̈ܬܝ ܝܠܗ ܩܐ ܕܗܘ ܕܦܠܚ ܒܝܫܬܐ، ܘܩܐ ܗܕܟܐ ܒܚܙܚ ܩܕ ܟܬܒܐ ܩܕܝܫܐ ܒܝܗܒܐ ܠܢ ܚܕ نصيحة ܓܘ ܣܦܪܐ ܕܡܬܠ̈ܐ ܩܦܠܐܘܢ ܕ4، ܝܥܢܝ ܚܕ نصيحة ܒܝܗܒܐ ܝܠܗ ܩܐ ܕܐܢܝ ܕܝܢܐ ܦܠܚܐ ܗܕܟܐ ܘܕܒܥܝ ܬܚܡܘܢܐ ܝܢܐ ܗܕܟܐ، ܒܐܡܪܐ ܝܠܗ ܚܙܝ ܥܝܢܘܟ ܡܪܐ ܗܘܝܐ ܠܗ ܩܡܘܟ. ܩܐ ܡܢܝ ܝܠܗ ܒܐܡܪܐ؟ ܩܐ ܐܢܫ̈ܐ ܡܗܘܡܢ̈ܐ، ܩܐ ܐܢܫ̈ܐ ܕܝܠܗ ܒܓܘܓܐ ܒܬܪ ܡܪܝܐ. ܒܐܡܪܐ ܥܝܢܘܟ ܗܘܝܐ ܠܗ ܩܡܘܟ. ܝܡܝܢܘܟ ܘܐܩܠܘܟ، ܝܥܢܝ ܠܐ ܦܬܠܐ، ܠܐ ܝܡܝܢܐ ܘܠܐ ܣܡܠܐ. ܘܡܪܚܩ ܐܩܠܘܟ ܡܢ ܦܠܚܐ ܕܒܝܫܬܐ. ܗܠܒܬ ܐܗܐ ܝܠܗ ܩܐܠܢ ܒܥܝ ܓܘܓܚ ܕܘܙ ܩܡ ܡܪܝܐ ܘܠܐ ܓܪܒܚ، ܝܥܢܝ، ܒܣܒܒ ܚܕܟܡܐ ܫܗܘܬܝܬ̈ܐ، ܚܕܟܡܐ ܚܛܝܬ̈ܐ ܦܬܠܚ ܡܢ ܕܗܘ ܢܝܫܐ ܝܢ ܕܗܝ ܐܘܪܚܐ ܕܐܠܗܐ ܕܗܘ ܒܥܐ ܓܘܓܚ ܒܝܗ ܕܝܠܗ ܩܐ ܦܘܪܩܢܐ ܕܓܢܬܢ ܘܫܝܢܢ ܘܫܠܡܢ ܐܚܘܢܘ̈ܬܝ. ܢܘܩܙܐ ܐܚܪܢܐ ܕܡܪܝܐ ܐܠܗܐ ܟܐ ܣܩܕ ܚܙܐ ܠܗ ܓܘܢ ܐܚܘܢܘ̈ܬܝ ܘܕܠܐ ܒܥܐ ܚܙܐ ܠܗ ܓܘܢ ܐܚܘܢܘ̈ܬܝ، ܝܠܗ ܒܐܡܪܐ ܝܠܗ ܢܦܚܢܐ ܕܕܘܓܠܐ، ܝܥܢܝ، ܘܣܗܕܐ ܕܒܘܚܬܢ. شاهد زور يفوه بالأكاذيب. ܐܗܐ ܢܘܩܙܐ، ܗܠܒܬ، ܓܘ ܕܐܗܐ ܥܕܢܐ ܪܒܐ ܡܦܫܡܢܬܐ ܝܠܗ ܕܐܡܪܢ ܐܚܘܢܘ̈ܬܝ، ܩܕ ܪܒܐ ܦܪܝܣܐ ܝܠܗ، ܝܥܢܝ ܪܒܐ ܝܠܗ ܦܝܫܬܐ ܗܣܢܝܐ ܩܕ ܐܕܝܘܡ ܝܘܡܐ ܝܗܒܢ ܚܕܟܡܐ ܙܘܙ̈ܐ ܩܐ ܚܕ ܘܐܡܪܢ ܗܝܘ ܗܠ ܣܗܕܘܬܐ ܕܕܘܓܠܐ، ܝܢ ܗܠ ܗܝܘ ܕܦܝܫܐ ܘܝ سهادة ܘܝ شاهد ܩܐ ܚܕ ܦܠܢ قصة، ܝܥܢܝ قضية. ܪܒܐ ܐܢܫ̈ܐ ܝܠܗ ܝܥܒܕܝ ܠܗ ܐܗܐ ܫܘܠܐ، ܐܝܢܐ ܝܠܗ ܚܕ ܚܛܝܬܐ ܪܒܐ ܟܐ ܣܢܐ ܠܗ ܡܪܝܐ ܐܚܘܢܘ̈ܬܝ. ܘܣܦܪܐ ܕܡܬܠ̈ܐ ܓܘ ܩܦܠܐܘܢ ܕ19 ܘܓܪܓܐ ܕ9 ܒܐܡܪܐ ܝܠܗ، ܣܗܕܐ ܕܕܘܓܠܐ ܐܚܘܢܘ̈ܬܝ ܠܐ ܦܐܫ خالص، ܝܥܢܝ ܠܐ ܦܐܫ، لا يتبرأ. ܘܗܡܙܡܢܐ ܒܕܘܓܠܐ ܒܬ ܗܠܟ. ܝܥܢܝ الشاهد، شاهد الزور لا يتبرأ، والمتكلم بالأكاذيب يهلك. ܐܚܘܢܘ̈ܬܝ، ܒܘܬ ܗܕܟܐ ܓܪܓ ܗܘܚ ܗܫܝܪ ܐܚܘܢܘ̈ܬܝ، ܠܐ ܚܫܒܚ، ܝܥܢܝ ܪܒܐ ܚܫܒܝ ܕܗܝܘ ܦܝܫ ܣܗܕܐ، ܕܗܝܘ ܒܣ ܗܕܟܐ ܬܪܝ ܚܒܪ̈ܢܐ ܝܠܗ، ܕܗܝܘ ܒܣ ܡܘܪ ܗܕܟܐ. ܠܐ ܐܚܘܢܘ̈ܬܝ، ܐܗܐ ܝܠܗ ܩܐ ܗܠܟܬܢ ܐܢ ܥܒܕܚ ܠܗ. ܓܪܓ ܗܘܚ ܡܫܬܡܥܐ ܠܡܪܝܐ ܡܘܕܝ ܝܠܗ ܗܡܙܘܡܐ، ܠܐ ܒܚܕ ܒܪܢܫܐ ܡܘܕܝ ܒܥܐ ܡܢܢ ܕܥܒܕܚ ܠܗ. ܒܐܬܝܐ ܝܘܚ ܐܚܘܢܘ̈ܬܝ ܠܚܕ ܢܘܩܙܐ ܐܚܪܝܐ ܐܝܟ ܕܐܡܝܪܝ ܘܕܟܐ ܣܩܕ ܡܢܗ ܡܪܝܐ ܐܠܗܐ ܒܘܫ ܙܘܕܐ ܡܢ ܟܠܝܗܝ ܢܘܩܙ̈ܐ ܕܒܐܡܪܐ ܝܠܗ ܛܡܐܘܬܐ ܠܓܢܗ ܝܠܗ، ܝܥܢܝ ܝܠܗ مكرهة نفسه ܐܚܘܢܘ̈ܬܝ. ܝܠܗ ܗܘ ܡܢܕܝ ܕܒܘܫ ܟܐ ܣܩܕ ܡܢܗ ܡܪܝܐ ܐܠܗܐ، ܘܝܠܗ ܕܪܝܬܐ ܕܦܘܠܓ̈ܐ. ܕܐܡܪܐ ܝܠܗ ܕܪܝܢܐ ܕܕܥܘܝܐ ܒܝܠ ܐܚܘܢܘ̈ܬܐ، زارع خصومات بين إخوة. ܦܘܠܓ̈ܐ، ܟܠܦ̈ܐ ܒܝܠ ܐܚܘܢܘ̈ܬܐ ܐܚܘܢܘ̈ܬܝ. ܐܢ ܗܘܝܐ ܓܘ ܒܝܬܢ، ܗܘܝܐ ܓܘ ܥܘܡܪܐ، ܗܘܝܐ ܓܘ ܟܢܫܐ، ܗܘܝܐ ܒܝܠ ܕܘܠܝܬ̈ܐ، ܟܠ ܕܘܟܬܐ ܕܗܘܝܐ ܐܚܘܢܘ̈ܬܝ. ܐܗܐ ܡܢܕܝ ܝܠܗ ܡܐܟ ܩܛܠܐ، ܝܠܗ ܡܐܟ ܕܘܓܠܐ، ܝܠܗ ܡܐܟ، ܝܥܢܝ ܝܠܗ ܒܕܪܝܐ ܬܢܒܐ ܕܝܗ، ܕܐܟ ܡܐܟ ܬܢܒܐ ܕܩܛܠܐ ܝܠܗ، ܘܒܘܫ ܚܪܒܐ. ܘܣܒܒ ܐܡܪܐ ܪܒܐ ܟܐ ܣܩܕ ܡܢܗ ܡܪܝܐ ܐܠܗܐ ܐܗܐ ܡܢܕܝ. ܒܘܬ ܗܕܟܐ ܐܚܘܢܘ̈ܬܝ، ܐܢ ܐܬܐ ܠܗ ܕܪܝܬܐ ܕܫܠܡܐ، ܡܐܟ ܕܝܠܗ ܒܐܡܪܐ ܓܘ ܡܬܝ ܩܦܠܐܘܢ ܕ5 ܘܓܪܓܐ ܕ9، ܐܢ ܐܬܐ ܠܗ ܥܒܕܢ̈ܐ ܕܫܠܡܐ ܦܝܫܝ ܩܪܝܐ ܒܢܘܢ̈ܐ ܕܐܠܗܐ، ܕܪܝܢ̈ܐ ܕܦܘܠܓ̈ܐ ܐܚܘܢܘ̈ܬܝ ܦܝܫܝ ܩܪܝܐ ܒܢܘܢ̈ܐ ܕܣܛܢܐ ܐܚܘܢܘ̈ܬܝ. ܕܪܝܢ̈ܐ ܕܦܘܠܓ̈ܐ، ܝܥܢܝ ܟܠܦ̈ܐ، ܥܒܕܝ، ܝܥܢܝ، خصومات ܙܪܥܝ ܒܝܠ ܐܢܫ̈ܐ. ܩܡܘܕܝ ܐܚܘܢܘ̈ܬܝ؟ ܣܒܒ ܢܝܫܐ ܕܡܪܝܐ ܐܠܗܐ، ܝܥܢܝ ܢܝܫܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܕܚܝܕ ܠܢ ܒܝܗ، ܗܘܚ ܚܕ. ܘܐܝܓܗ ܕܐܬܐ ܚܕ ܒܥܐ ܥܒܕ ܦܘܠܓܐ، ܦܠܚܐ ܝܠܗ ܕܪܩܘܒܠ ܢܝܫܐ ܕܡܪܝܐ ܐܠܗܐ، مخطط، plan ܕܡܪܝܐ ܐܠܗܐ ܐܚܘܢܘ̈ܬܝ. ܐܗܐ ܝܠܗ ܫܘܠܐ ܕܣܛܢܐ ܕܝܠܗ ܦܠܚܐ ܓܘ ܕܐܗܐ ܥܠܡܐ، ܕܡܪܚܩ ܐܢܫ̈ܐ ܡܢ ܒܢܘܢ̈ܐ ܕܡܠܟܘܬܐ ܐܚܘܢܘ̈ܬܝ. ܩܐ ܗܕܟܐ ܐܚܘܢܘ̈ܬܝ، ܡܪܝܐ ܐܠܗܐ ܥܒܕܐ ܝܠܗ إشارة، ܝܥܢܝ، ܦܫܛܐ ܝܠܗ، ܒܥܐ ܡܚܙܐ ܠܢ ܚܕ ܢܘܩܙܐ، ܝܢ ܒܥܐ ܡܚܙܐ ܠܢ ܡܪܥܐ ܕܐܢܐ ܐܢܫ̈ܐ ܘproblem ܕܝܗܝ، ܩܡܘܕܝ ܦܠܚܐ ܝܢܐ ܗܕܟܐ، ܒܥܒܪܐ ܕܚܕ ܒܘܩܪܐ ܕܝܠܗ ܡܪܝ ܝܥܩܘܒ ܫܠܝܚܐ ܗܡܙܘܡܐ ܓܘ ܐܓܪܬܗ ܩܦܠܐܘܢ ܕ4 ܘܓܪܓܐ ܕܩܕܡܝܐ ܡܢ 1 ܒܬ ܩܪܢ، ܒܐܡܪܐ ܝܠܗ: ܡܐܝܟܐ ܐܝܬ ܓܘܘܟܘܢ ܦܠܫ̈ܐ ܘܡܩܪܘܨܘܝܬ̈ܐ؟ ܠܐ ܝܢܐ ܡܐܟ ܚܕ ܡܢ ܫܗܘܬܝܬ̈ܐ ܕܒܦܠܫܐ ܝܢܐ ܓܘ ܗܕܡܘܟܘܢ؟ ܐܟܐ ܝܠܗ ܒܩܘܪܐ ܡܐܝܟܐ ܝܠܗ ܐܗܐ ܡܢܕܝ، ܐܢ خصومات، من أين الحروب والخصومات من بينكم؟ أليست من هنا، من لذاتكم المحاربة في أعضائكم؟ ܒܘܬ ܗܕܟܐ ܟܠܝܗܝ ܐܢܐ ܡܢܕܝܢ̈ܐ ܐܚܘܢܘ̈ܬܝ، ܝܥܢܝ ܕܥܒܕ ܠܗ ܚܕ ܐܢܫܐ ܒܝܫܐ، ܝܥܢܝ ܕܠܐ ܨܦܝܝ، ܕܝܠܗ ܒܐܙܠܐ ܒܐܘܪܚܐ ܕܒܝܫܐ، ܝܠܗ ܡܢ ܫܗܘܬܝܬ̈ܐ ܕܝܠܗ ܦܠܛܐ ܡܢ ܠܒܐ ܕܗܘ ܒܪܢܫܐ. ܝܥܢܝ ܡܢ ܪܥܝܢܗ، ܡܢ ܚܫܠܝܬ̈ܐ ܕܒܝܫܐ ܕܝܠܗ ܦܠܚܐ ܓܘ ܠܒܗ ܐܚܘܢܘ̈ܬܝ. ܩܡܘܕܝ ܐܚܘܢܘ̈ܬܝ؟ ܣܒܒ ܚܕܟܡܐ ܡܢ ܕܐܢܐ ܕܝܢܐ ܗܕܟܐ ܒܥܝ ܕܡܛܝ ܠܟܠ ܡܢܕܝ، ܝܥܢܝ ܒܥܝ ܡܛܝ ܐܘܦ ܠܡܢܕܝ ܕܠܐ ܝܠܗ ܕܝܗܝ ܐܚܘܢܘ̈ܬܝ. ܩܐ ܗܕܟܐ ܓܪܒܝ ܒܟܠ ܚܝܠܐ ܩܕ ܓܪܒܝ ܡܛܝ ܠܚܕܟܡܐ ܡܢܕܝܢ̈ܐ ܕܐܝܬ ܠܗܘܢ ܚܕܟܡܐ ܐܢܫ̈ܐ ܐܚܪ̈ܢܐ، ܐܘܦ ܐܢ ܠܐ ܝܠܗ ܕܝܗܝ. ܒܥܝ ܡܛܝ ܠܚܕܟܡܐ ܡܘܠܟܢ̈ܐ ܕܐܝܬ ܠܗܘܢ ܐܢܫ̈ܐ ܐܚܪ̈ܢܐ، ܐܘܦ ܐܢ ܝܕܥܝ ܒܬ ܦܠܫܝ ܠܕܗܘ ܡܢܕܝ ܘܫܩܠܝ ܠܗ ܒܚܝܠܐ ܡܢܗ ܐܚܘܢܘ̈ܬܝ. ܘܟܐ ܡܢܫܝ ܐܢܐ ܐܢܫ̈ܐ ܩܕ ܣܒܒ ܕܠܐ ܡܠܟܬܢ، ܝܥܢܝ ܣܒܒ ܦܩܝܪܘܬܐ ܕܐܝܬ ܠܗܝ ܐܢܝ ܐܢܫ̈ܐ، ܕܠܝܬ ܠܗܘܢ ܐܢܐ ܡܢܕܝܢ̈ܐ ܕܐܝܬ ܠܗܘܢ ܐܢܗܐ، ܝܠܗ ܡܣܒܒ ܠܐ ܝܢܐ ܛܠܝܒܐ ܡܢ ܡܪܝܐ ܐܠܗܐ، ܡܣܒܒ ܠܐ ܝܢܐ ܓܘܝܓܐ ܐܝܟ ܕܡܪܝܐ ܐܠܗܐ ܒܥܐ ܐܚܘܢܘ̈ܬܝ. ܐܝܬ ܪܒܐ ܡܢܕܝܢ̈ܐ ܟܐ ܒܥܝܚ ܠܗܘܢ، ܐܝܢܐ ܠܐ ܛܠܒܚ ܠܗܘܢ ܡܢ ܡܪܝܐ. ܘܟܕ ܡܪܝܐ ܐܠܗܐ ܒܐܡܪܐ ܛܠܘܒܘܢ، ܟܠ ܡܢܕܝ ܕܛܠܒܝܬܘܢ ܠܗ، ܒܐܡܪܐ ܝܠܗ ܡܫܝܚܐ ܓܘ ܝܘܚܢܢ، ܟܠ ܡܢܕܝ ܕܛܠܒܝܬܘܢ ܠܗ ܡܢ ܒܒܐ ܒܫܡܝ ܒܬ ܦܐܫ ܝܗܒܐ ܐܠܘܟܘܢ. ܐܝܢܐ ܐܚܢܝ ܪܒܐ ܓܗ̈ܐ ܠܐ ܛܠܒܚ، ܘܗܪ ܒܗܝ ܥܕܢܐ ܒܚܠܚ ܒܐܢܐ ܡܢܕܝܢ̈ܐ ܕܟܐ ܒܥܝܚ ܠܗܘܢ، ܐܝܡܢ ܕܚܙܚ ܠܗܘܢ ܟܣ ܐܢܫ̈ܐ ܐܚܪ̈ܢܐ. ܩܐ ܗܕܟܐ ܐܚܘܢܘ̈ܬܝ، ܡܪܝܐ ܐܠܗܐ ܒܥܐ ܡܢܢ ܩܕ ܛܠܒܚ ܗܘ ܡܢܕܝ ܕܒܥܝܚ ܠܗ، ܐܝܢܐ ܓܪܓ ܗܘܐ ܐܝܟ ܪܙܝܐ ܕܡܪܝܐ ܐܠܗܐ. ܐܝܡܢ ܕܒܝܗܒ ܠܗ ܩܐܠܢ، ܐܝܡܢ ܕܗܘܐ ܐܝܟ ܪܙܝܗ، ܘܒܝܗܒ ܠܗ ܒܥܕܢܗ ܐܚܘܢܘ̈ܬܝ. ܒܚܘܬܡܐ ܒܥܝܢ ܐܡܪܢ ܐܚܘܢܘ̈ܬܝ، ܩܕ ܐܠܗܐ ܡܘܚܙܐ ܠܗ ܐܠܨܝܘܬܐ ܝܢ ܚܠܬܐ ܕܚܡ ܕܝܗ، ܩܕ ܕܐܟܝ ܓܪܓ ܦܠܚܚ ܥܡ ܫܒܒܢ، ܕܐܟܝ نتعامل مع الآخر، ܝܥܢܝ ܦܠܚܚ ܡܢ ܚܕ ܐܢܫܐ ܐܚܪܢܐ. ܒܘܬ ܕܐܗܐ ܡܚܙܘܝܐ ܝܠܗ ܩܕ ܟܠ ܚܛܝܬܐ ܡܢ ܕܐܢܝ ܚܛܝܬ̈ܐ ܕܗܘܡܙܡܝ ܠܢ، ܕܗܘ ܗܡܙܘܡܐ ܝܠܗ ܒܣܝܗܝ ܒܪܘܚܗ ܩܕܝܫܐ، ܝܠܗ ܚܕ ܚܛܝܬܐ ܪܒܐ ܕܪܩܘܒܠ ܠܐܚܘܢܢ ܒܪܢܫܐ ܐܝܡܢ ܕܥܒܕܚ ܠܗ ܐܚܘܢܘ̈ܬܝ. ܒܘܬ ܗܕܟܐ ܐܝܢܐ ܡܚܙܘܝܐ ܝܠܗ ܩܐܠܢ ܩܕ ܗܝ ܚܛܝܬܐ ܒܘܫ ܓܘܪܬܐ ܕܟܐ ܣܢܐ ܠܗ، ܕܝܠܗ، ܒܐܡܪܐ ܝܠܗ مكرهة نفسه، ܕܝܠܗ، ܝܥܢܝ يبغضها، ܕܝܠܗ ܛܡܐܘܬܐ ܐܠܗ، ܒܐܡܪܐ ܝܠܗ ܝܠܗ ܙܪܥܬܐ ܕܦܘܠܓܐ ܒܝܠ ܐܚܘܢܘ̈ܬܐ، زارع خصومات بين الإخوة. ܝܠܗ ܗܝ ܡܢܕܝ ܕܒܘܫ ܟܐ ܣܢܐ ܠܗ ܡܪܝܐ ܐܚܘܢܘ̈ܬܝ. ܩܐ ܗܕܟܐ ܓܪܓ ܬܟܪܚ ܐܚܘܢܘ̈ܬܝ، ܡܢܕܝ ܕܝܠܗ ܒܐܡܪܗ ܦܘܠܘܣ ܫܠܝܚܐ ܓܘ ܪ̈ܗܘܡܝܐ ܩܦܠܐܘܢ ܕ6 ܘܓܪܓܐ ܕ13، ܒܐܡܪܐ ܝܠܗ ܩܐܠܢ ܦܘܠܘܣ ܫܠܝܚܐ، ܒܐܡܪܐ ܝܠܗ: ܠܐ ܗܕܪܝܬܘܢ ܗܕܡܘܟܘܢ ܐܣܒܒ ܕܥܘܠܐ ܠܚܛܝܬܐ، ܐܠܐ ܗܕܪܘܢ ܓܢܘܟܘܢ ܠܐܠܗܐ ܐܝܟ ܐܢܫ̈ܐ ܕܡܢ ܡܝ̈ܬܐ ܚܝܐ ܠܘܟܘܢ، ܘܗܕܡܘܟܘܢ ܐܣܒܒ ܕܙܕܝܩܘܬܐ ܠܐܠܗܐ. ܒܐܡܪܐ ܝܠܗ: ولا تقدموا أعضاءكم آلات إثم للخطية، بل قدموا ذواتكم لله كأحياء من الأموات، وأعضاءكم آلات بر لله. ܐܡܝܢ ܝܐ رب، ܐܡܝܢ ܝܐ ܡܪܝܐ. ܗܝܪܢ ܝܐ ܡܪܝܐ ܩܕ ܡܨܚ ܐܗܐ ܡܢܕܝ ܥܒܕܚ ܠܗ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܒܛܠܒܐ ܝܘܚ. ܐܡܝܢ.